ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସୁସ୍ମିତା ସ୍ୱାଗତ କରୁଛେଁ ଆପଣମାନକେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୁସ୍ମିତା ନାୟକ କ୍ରିଏସନ୍‌କେ। ଆପଣମାନେ କେନ୍ତା ଅଛନ୍? ଭଲ୍ ଅଛନ୍ ତ? ଭଗବାନ ସମସ୍ତଙ୍କେ ବହୁତ ଖୁସ୍ ରଖୁନ୍, ବହୁତ ଭଲ୍ ରଖୁନ୍। ଆପଣମାନଙ୍କର ସବୁ ଆଶା, ସବୁ ଯେତ୍କି ଆଶା ଅଛି, ସବୁ ଫୁଲଫିଲ୍ ହଉ। ଆମର୍ ଡାନ୍ସର ଗୁଟେ ନାଚୁଛେ। ହେଲା, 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 ହେଲା। ଦେଖଲେ ନ, ଫ୍ରେଣ୍ଡସ୍ ମାନେ ଦେଖଲେ, ଦେଖଲେ, ଦେଖଲେ। ହଁ। ମସ୍ତି କରୁଛେ ସେ ବି। ନାଚନୀଟେ। ଆମର୍ ତ ଦୁନିଆଥି ରୀତି ରୀତି ଚାଲିଛେ, ସୁଖ ପରେ ଦୁଃଖ ଆଉ ଦୁଃଖ ପରେ ସୁଖ। ଦୁଃଖ ଥିବା ହେଲେ କେଭେ ନା କେଭେ। ମୁଇଁ ଆମର୍ ପଞ୍ଚାୟତର ସମିତି ସଭ୍ୟା ଏ। ସମସ୍ତ ପଞ୍ଚାୟତନେ ଜଣେ ଜଣେ ସମିତି ସଭ୍ୟା ଥିସନ୍ ଆଉ ଜଣେ ଜଣେ ସରପଞ୍ଚ ଥିସନ୍, ଯିଏ କି ଆମର୍ ପବ୍ଲିକ୍ ଦ୍ୱାରା ନିର୍ବାଚିତ ହେଇଥିସନ୍। ଯିଏ ଯାହାକେ ପସନ୍ଦ କଲା, ତାହାକେ ହିଁ ମାନେ ସିଲେକ୍ସନ୍ କରସନ୍ ସେମାନେ ଭୋଟ୍ ଦେଇକି। ଆମର୍ ସରପଞ୍ଚ ବି ତାଙ୍କର୍ ଦ୍ୱାରା ନିର୍ବାଚିତ ହେସନ୍ ଆଉ ସମିତି ସଭ୍ୟା ବି ଆମର୍ ଲୋକମାନଙ୍କର୍ ଦ୍ୱାରା ନିର୍ବାଚିତ ହେସନ୍। ଆଉ ବହୁତ ଜଣ ମତେ ସପୋର୍ଟ କରିଥିଲେ ଆମର୍ ପଞ୍ଚାୟତନେ, ସେମାନକେ ବହୁତ ବହୁତ ଧନ୍ୟବାଦ। ତାଙ୍କର୍ ଆଶୀର୍ବାଦ ମୁଇଁ ଏ ସମିତି ସଭ୍ୟା ହେଇପାରିଛେଁ। ସମିତି ସଭ୍ୟା ବେଲେ କାଣା? ଯେନ୍ତା କି ଆମର୍ ପଞ୍ଚାୟତରେ, ମନେ କରୁନ୍ 12ଟା ୱାର୍ଡ଼ ଅଛେ, ତ 12 ଜଣ ୱାର୍ଡ଼ ମେମ୍ବର ରହିବେ, ଆଉ ତାଙ୍କର୍ ଭିତରୁ ଆମେ 12 ଜଣ ୱାର୍ଡ଼ ମେମ୍ବରନୁ ଜଣକେ ନାୟବ ସରପଞ୍ଚ ଲାଗି ବଛା ଯିସି। ସେଟା ୱାର୍ଡ଼ ମେମ୍ବର ମାନେ ହିଁ ବାଛସନ୍। ଯାହାର ବେଶୀ ଭୋଟ୍ ହେଲା, ଭୋଟର ହେଲେ, ସେ ହେଲା, ଯିଏ ବେଶୀ ଭୋଟ୍ ପାଏଲା, ସେ ହେଲା ନାୟବ ସରପଞ୍ଚ। ସେନ୍ତା କି ଆମର୍ ବ୍ଲକର ଆମେ ଜଣେ ଜଣେ ମେମ୍ବର ଆଉଁ, ସମିତି ସଭ୍ୟା ମାନେ ଆମେ ବ୍ଲକର ମେମ୍ବର ଆଉଁ। ତ ଆମେ ସେନେ ଆମର୍ ବି ଇଲେକ୍ସନ୍ ହେସି ସେନେ, ଆମେ ଜଣକେ ସବୁ ସମିତି ସଭ୍ୟା ସଭ୍ୟ ମିଶିକିରି ଜଣକେ ଚେୟାରମ୍ୟାନ୍ ବାଛସୁଁ। ଚେୟାରମ୍ୟାନ୍ ବଛା ହେସି ବେଲେ କେନ୍ତେ, ହେନ୍ତେ ହିଁ ଭୋଟ୍ ଦ୍ୱାରା ହିଁ ବଛା ହେସି। ଯାହାର ବେଶୀ ଇଏ ହେଲା, ବେଶୀ ଭୋଟ୍ ଯିଏ ପାଏଲା, ସେ ହିଁ ଚେୟାରମ୍ୟାନ୍ ବନବା। ଆଉ ଜଣକେ ଭାଇସ୍ ଚେୟାରମ୍ୟାନ୍ ବଛା ହେସି, ଅଧ୍ୟକ୍ଷା, ତାରପରେ ଅଧ୍ୟକ୍ଷା, ଚେୟାରମ୍ୟାନ୍, ଉପାଧ୍ୟକ୍ଷା ହେଲେ ଆମର୍ ଭାଇସ୍ ଚେୟାରମ୍ୟାନ୍। ଆଉ ଜଣକେ ଭାଇସ୍ ଚେୟାରମ୍ୟାନ୍ ବଛା ହେସି, ସେ ବି ହେନ୍ତେ ବଛା ହେସନ୍, ଇଲେକ୍ସନ୍ ଦ୍ୱାରା ହିଁ ବଛା ହେସନ୍। ସେମାନକେ ଆମେ ହିଁ ସମିତି ସଭ୍ୟା ସଭ୍ୟମାନେ ହିଁ ତାଙ୍କୁ ଭୋଟ୍ ଦେଇକିରି ସିଲେକ୍ସନ୍ କରାହେସି। ଯିଏ ବେଶୀ ଭୋଟ୍ ପାଏଲା, ସେ ହିଁ ଭାଇସ୍ ଚେୟାରମ୍ୟାନ୍ ବନବା। ଆଉ ଆମର୍ ସବୁ ସମିତି ସଭ୍ୟା ସଭ୍ୟ ମିଶିକିରି, ଚେୟାରମ୍ୟାନ୍, ଭାଇସ୍ ଚେୟାରମ୍ୟାନ୍ ସମସ୍ତ ମିଶିକିରି ଆମର୍ ପଞ୍ଚାୟତ ସମିତି ଗଠନ କରାହେସି। ଆଉ ପଞ୍ଚାୟତ ସମିତି ବିଷୟନେ ମୁଇଁ ଆପଣମାନକେ ଆଉ ଗୁଟେ ଭିଡ଼ିଓରେ କହେବି, ଲଙ୍ଗ୍ ହେଇଯିବା। ତ ଆଉ ଗୁଟେ ଭିଡ଼ିଓକେ ୱେଟ୍ କରିଥିବେ। ଆଜିର୍ ଲାଗି ଏତ୍କି। ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ବି କରବେ। ଧନ୍ୟବାଦ। ଦେଖବ।